ເສີດ ເອຕະຕັງຄະ ເປັນຜູ້ເລີດ ທາງດ້ານທຸດົງ ຄືພະອາຈານມະຫາກັດສະປະ ເພິ່ນຊິເປັນທຸດົງທີ່ເພິ່ນຖືຕະຫຼອດຊີວິດເລີຍ ບໍ່ໄດ້ກ່ຽງວ່າເຂົ້າພັນສາຫຼືອອກພັນສາ ກໍຄືທຸດົງສາມຢ່າງ ໄປເບິ່ງເອົາເອງ. ເວົ້າໃຫ້ຟັງຊື່ໆ ແຫຼະ ຈຳບໍ່ໄດ້ເລີຍ ຄັກເວົ້າຊະ. ທີ່ແນ່ໆ ບໍ່ໄດ້ກຳນົດເດ້ວ່າເຂົ້າພັນສາຫຼືອອກພັນສາ. ຖ້າປະຕິບັດແລ້ວມັນຈະເລີນ ໃຫ້ເພິ່ນປະຕິບັດຕໍ່ໄປ ໃຫ້ສົ່ງເສີມ. ຢ່າລືມ ຢ່າລືມລາກຖານ ຢ່າລືມເປົ້າໝາຍ ຢ່າລືມລາກຖານ. ທັງລາກຖານທັງເປົ້າໝາຍອັນດຽວກັນນັ້ນລະ ຄວາມໝາຍອັນດຽວກັນ ສຳລັບການປະຕິບັດນີ້ນະ ກໍຄືລາກຖານທີ່ຊິຄືເກີດເປັນຜົນເປັນຖານພາຍໃນຈິດຂອງເຮົາ ແລ້ວກໍເປັນເປົ້າໝາຍເນາະ ທີ່ເຮົາຊິຕ້ອງປະຕິບັດໃຫ້ໄດ້ ເມື່ອປະຕິບັດທຸດົງນັ້ນນະ. ຢ່າລືມຄຸນນະທຳຫ້າຢ່າງ. ເຮົາປະຕິບັດເພື່ອອີ່ຫຍັງ? ເມື່ອປະຕິບັດທຸດົງນະ ໃຫ້ທ່ອງຈຳໄວ້ເລີຍ ຄຸນນະທຳຫ້າຢ່າງ ເອີ້ນວ່າພຸດທະທຳຫ້າ ອະພິດຊະຕາ ມັກນ້ອຍ ສັນຕຸດຖິຕາ ສັນໂດດ ສະເລກະຕາ ການຂັດເກົາ ປະວິເວກະຕາ ຄວາມສະຫງັດ ອິມັດຖະຕາ ການຮູ້ຈັກປະໂຫຍດຫຼືບໍ່ແມ່ນປະໂຫຍດ. ທີນີ້ເຮົາຟັງຢູ່ຊຸມື້ນີ້ ແຕ່ວ່າໃຫ້ທ່ອງຈຳໄວ້ໃນໃຈເດີ ຢ່າຊິລືມ. ອະພິດຊະຕາ ມັກນ້ອຍ ມັກນ້ອຍນີ້ ຕາມຄວາມໝາຍຂອງຜູ້ປະຕິບັດໃນທຸດົງ ໝາຍເຖິງສິ່ງທີ່ໄດ້ມາແລ້ວເດ້. ແຕ່ສ່ວນຫຼາຍເຮົາຊິໄດ້ຍິນຄຳວ່າ ມັກນ້ອຍສັນໂດດ ມັກນ້ອຍສັນໂດດ ແຕ່ຄວາມໝາຍທີ່ຈິງນະ ຄົນລະຢ່າງກັນ ຄົນລະຢ່າງກັນ. ຄຳວ່າມັກນ້ອຍກັບສັນໂດດຊິຄົນລະຄວາມໝາຍກັນ. ສຳລັບຜູ້ຖືທຸດົງ ມັກນ້ອຍກໍຄືສິ່ງທີ່ໄດ້ມາແລ້ວ ເຮົາຊິໃຊ້ ເຮົາຊິຄົບ ເຮົາຊິໃຊ້ແບບໃດ ມັນຈັ່ງຊິເອີ້ນວ່າມັກນ້ອຍ. ເພິ່ນມີອະປະເສນະທຳ ອະປະເສນະທຳນີ້ຊິລວມເບິດ ແຕ່ວ່າສາມາດເອົາມາວິນິດໄສໄດ້ສິ່ງ ແລ້ວກໍມີອະພິນະປັດຈະເວ ມີປະຕິສັງຂາໂຍ ມີຫຍັງຕ່າງໆທີ່ຊິໃຊ້ ແຕ່ທີ່ຈິງບໍ່ໄດ້ຂະໜາດນັ້ນ ແຄ່ໃຊ້ສະຕິປັນຍາ ໃຊ້ວິຈາລະນະຍານ ພິຈາລະນະຍານເຈົ້າຂອງ ພິນິດພິຈາລະນາເບິ່ງ ໃຊ້ທຳວິໄນ ພື້ນຖານເຮົາທຽບຄຽງເບິ່ງວ່າ ກິນຈັ່ງໃດ ໃຊ້ຈັ່ງໃດ ມັນຈັ່ງຊິເໝາະສົມກັບຄຳວ່າສະມະນະ ມັນຈັ່ງຊິເໝາະສົມ. ອັນນີ້ກໍເວົ້າໃຫ້ຟັງຊື່ໆ ເວົ້າຢ້ຳຊື່ໆ. ສັນຕຸດຖິຕາ ຄຳວ່າ ແປວ່າສັນໂດດ. ສັນໂດດນີ້ເພິ່ນໝາຍເຖິງການສະແຫວງຫາເດ້. ມັນແມ່ນມັກນ້ອຍ ນີ້ຄືສິ່ງທີ່ໄດ້ມາແລ້ວ ຊິເຮັດຈັ່ງໃດ ຊິໃຊ້ຈັ່ງໃດ ມັນຈັ່ງຊິຖືກຊິຄວນ. ອະປະເສນະທຳກໍເຄີຍເວົ້າໃຫ້ຟັງຢູ່ ແມ່ນບໍ່? ພະພຸດທະເຈົ້າຕັດເລື່ອງອະປະເສນະທຳ ເພິ່ນບອກວ່າ ຈົ່ງພິຈາລະນາສິ່ງໃດສິ່ງໜຶ່ງແລ້ວຈົ່ງເສບ ຈົ່ງພິຈາລະນາສິ່ງໃດສິ່ງໜຶ່ງແລ້ວຈົ່ງຕັ້ງ ຈົ່ງພິຈາລະນາສິ່ງໃດສິ່ງໜຶ່ງແລ້ວຈົ່ງເວັ້ນ ຈົ່ງພິຈາລະນາສິ່ງໃດສິ່ງໜຶ່ງແລ້ວຈົ່ງບັນເທົາ. ແມ່ນບໍ່? ເສບ ເວັ້ນ ເສບ ບັນເທົາ ລະ ເວັ້ນ ສີ່ຢ່າງ. ຈຳສັ້ນໆ ຈຳງ່າຍໆ ເສບ ລະ ເວັ້ນ ບັນເທົາ. ຄວາມໝາຍກໍໄປຝຶກໃຊ້ເອົາເອງຕົວະ ອະທິບາຍໃຫ້ຟັງປະຈຳແຫຼະເນາະ ບໍ່ຕ້ອງອະທິບາຍດອກເນາະ ອະປະເສນະທຳ ເວົ້າໃຫ້ຟັງປະຈຳ ວິທີໃຊ້ເຮັດຈັ່ງໃດ ຂອງທີ່ໄດ້ມາແລ້ວ ເຮົາຊິໃຊ້ຫຼັກໃດ ໃຊ້ການພິຈາລະນາ ແລ້ວຈະຄ່ອຍສ່ອງເສບ. ຄຳວ່າສ່ອງເສບນີ້ ມັນບໍ່ໄດ້ໝາຍຄວາມວ່າເສບຢາເສບຕິດ ເປັນພາສາພະເພິ່ນ. ຄຳວ່າສ່ອງເສບນີ້ກໍຄືມັນກ່ຽວກັບສິ່ງຂອງກໍໄດ້ ບຸກຄົນກໍໄດ້. ບຸກຄົນ ຢ່າງຍົກຕົວຢ່າງ ຢ່າເພິ່ງສ່ອງເສບຜູ້ເປັນພະ ຢ່າເພິ່ງສ່ອງເສບປາປະມິດ ແມ່ນບໍ່? ກໍຄືຢ່າເພິ່ງຄົບກັບມິດທີ່ບໍ່ດີຫັ້ນນະ. ຄຳວ່າເສບເດ້ ເວົ້າເຖິງຄຳວ່າເສບ ຊິຄິດເຖິງຢາເສບຕິດບໍ່ແມ່ນເດ້. ເວັ້ນ ລະ ບັນເທົານີ້ກໍຄວາມ ະນັ້ນຂອງທີ່ເຮົາໄດ້ມາກໍດີ ອີ່ຫຍັງຕ່າງໆ ຂອງຄົບສັນ ຂອງໃຊ້ກໍດີ ໃຫ້ພິຈາລະນາ ພິຈາລະນາໃຫ້ດີ ຊິກິນຊິໃຊ້ແບບໃດ ຈັ່ງຊິເອີ້ນວ່າມັກນ້ອຍ ຊິເອີ້ນວ່າມັກນ້ອຍ. ອັນນີ້ເວົ້າໄປແລ້ວ ທີນີ້ເວົ້າເຖິງຄຳວ່າສັນໂດດ. ສັນໂດດນີ້ ສັນຕຸດຖິຕາກໍຄືສັນໂດດ ສັນໂດດນີ້ຄືການສະແຫວງຫາເດ້ ຊິຕ່າງຈາກມັກນ້ອຍ. ມັກນ້ອຍນີ້ຄືສິ່ງທີ່ໄດ້ມາແລ້ວ ຊິໃຊ້ແບບໃດ. ສັນໂດດນີ້ຄືການສະແຫວງຫາ ສະແຫວງຫາແບບໃດ ຈັ່ງຊິເອີ້ນວ່າໂຄຈະລະ ສະແຫວງຫາແບບໃດ ຈັ່ງຊິບໍ່ເສຍສະມະນະສາຮູບ. ສະແຫວງຫາຈັ່ງໃດ ພະພຸດທະເຈົ້າຈຶ່ງເອີ້ນວ່າ ອະລິຍະປະລິເຍສະນາ ກໍຄືການສະແຫວງຫາຢ່າງປະເສີດ. ສະແຫວງຫາແບບໃດເນາະ ຈັ່ງຊິເອີ້ນວ່າສະແຫວງຫາຢ່າງປະເສີດ? ພະພຸດທະເຈົ້າເພິ່ນຕັດເສັ້ນທາງຢູ່ສອງເສັ້ນທາງການສະແຫວງຫາ ເອີ້ນວ່າອະເນສະນາສອງຢ່າງ ອະນະອະລິຍະປະລິເຍສະນາ ສະແຫວງຫາຢ່າງບໍ່ປະເສີດ, ອະລິຍະປະລິເຍສະນາ ສະແຫວງຫາຢ່າງປະເສີດ. ໃນກໍລະນີຂອງເຮົານີ້ ທີ່ຜົມໃຫ້ໄປສຶກສາກ່ຽວກັບອັດຖະບໍລິຂານ ບໍລິຂານແປດ ການເກັບຮັກສານີ້ກໍຄືເຮົາຊິໄດ້ມາແບບໃດ ແມ່ນບໍ່? ໄດ້ຈາກການເກັບຮັກສາ ແລ້ວກໍການໄດ້ມາ ແລ້ວກໍການສະແຫວງຫາ ການຂໍ ການເຮັດຮຽນໝົດພາສາແລ້ວນີ້ ນັ້ນລະ ເຫັນບໍ່? ໃນທຸດົງອີ່ຫຍັງຕ່າງໆ ເອົາທຸດົງມາເສີມພະວິໄນ ຮູ້ວິທີແລ້ວເນາະ ຈົ່ງໃຫ້ຟັງເບິດພັນສາ ບໍ່ຮູ້ຊິຈັກຊິວ່າຈັ່ງໃດ. ອັນນັ້ນທຸດົງມັນຊິຊ່ອຍວິໄນໃຫ້ເຂັ້ມຂັດຂຶ້ນ ໃຫ້ມີສະຕິ ມີຄວາມລະມັດລະວັງຂຶ້ນ ການສະແຫວງຫາ ຈັ່ງການໄປບິນທະບາດອີ່ຫຍັງຕ່າງໆ ລະບຽບການໄປບິນທະບາດ ຜົມກໍໃຫ້ຮຽນໄປແລ້ວ ພວກກາລິກພວກຫຍັງ ນີ້ກ່ຽວກັບການສະແຫວງຫາໝົດເດ້. ກາລິກສີ່ກໍຄືກັນ ເວລາໄປສະແຫວງຫາ ເຮົາຄວນໄປຫາແບບໃດ ອີ່ຫຍັງຈັ່ງໃດ ໄປບິນທະບາດ ເຮົາຄວນເຮັດຈັ່ງໃດ ຜົມກໍບອກໝົດເດ້. ແມ່ນ ທຸດົງມັນຊິເສີມຂອງພວກນີ້ນະ ໃຫ້ມີສະຕິມາກຂຶ້ນ. ຄືຈັ່ງໃນກໍລະນີຂອງກາລິກແມ່ນບໍ່? ຈັ່ງກາລິກກໍຄືສັບພະຫະກາລິກ ຜົມກໍບອກຊັດໆ ຈັ່ງເຮົາຖວາຍຕານມາສັນແລ້ວ ມັນໝົດກ່ອນເຈັດມື້ ເຖິງວ່າຂອງມັນເຕັມຄົວແລ້ວ ກໍຢ່າໄປຂໍລຳໄລ. ຖ້າໄປຂໍລຳໄລ ມັນກໍບໍ່ເປັນການສະແຫວງຫາທີ່ຖືກທີ່ຄວນ ມັນເປັນການສະແຫວງຫາແບບມັກມາກ. ອັນນີ້ຍົກຕົວຢ່າງ ເຂົ້າໃຈຄວາມໝາຍບໍ່? ຍົກຕົວຢ່າງໃຫ້ຟັງ ມາສັນກໍເຫັນແຕ່ວ່າຂອງຫຼາຍ ຈັ່ງນ້ຳຕານ ຈັ່ງກະປ໋ອງກາແຟ ບໍ່ໄດ້ສັນ ແຕ່ໝູ່ທີ່ສັນກະປ໋ອງກາແຟ ນ້ຳຕານ ອີ່ຫຍັງຕ່າງໆ ມາສັນ ກໍວ່າຂອງຫຼາຍ ນັ້ນນີ້ຫຼາຍ. ບໍ່ສະເພາະໄປຫາຂ້າງນອກເດ້ ຂ້າງໃນກໍເປັນການຫາຄືກັນເດ້. ພໍໄດ້ມາແລ້ວສັນປັບ ສັນຖິ້ມສັນຂວ້າງ ບໍ່ກຳນົດເວລາວ່າເຮົາສັນລັກສະນະໃດຊິໄດ້ປະໂຫຍດ ຊິສັນແບບໃດມັນຊິຄົບເຈັດມື້. ບາງຄົນກໍ ມັນຫຼາຍ ສັນຖິ້ມສັນຂວ້າງ ບາງເທື່ອຊອງມາກໍເທຖິ້ມບາງອີ່ຫຍັງບາງ ສັນບໍ່ໝົດກໍເທຖິ້ມບາງອີ່ຫຍັງບາງ ເອົາໄປເອົາມາ ຂອງເຈັດມື້ກໍບໍ່ຄົບເຈັດມື້ເດ້ ໝົດກ່ອນມື້ສອງມື້ ໝົດເສັດກໍແລ່ນໄປຂໍລະ. ມາສັນກໍສັນຖິ້ມສັນຂວ້າງ ສັນສຸລຸຍສຸລາຍ ກໍແລ່ນໄປຂໍຢູ່ບໍ່ເຊົາ. ສັນຕຸດຖິຕາເພິ່ນຈັ່ງຊີ້ ການທີ່ເຮົາໄປຂໍພ່ຳເພ້ອຈັ່ງຊີ້ ມັນເປັນໄປ ມັນດີຢູ່ບໍ່? ມັນເປັນໄປເພື່ອການສະແຫວງຫາທີ່ຖືກທີ່ຄວນບໍ່? ບໍ່ຕ້ອງເວົ້າເລື່ອງໄປບິນທະບາດ ຂອງໃນວັດນີ້ ມັນໄປສົ່ງເສີມຄວາມມັກມາກ ເຫັນບໍ່? ເມື່ອມັກມາກມັນກໍສະແຫວງຫາຫຼາຍ ເຫັນຄົນບໍ່? ເຮົາອອກໄປທຳມາຫາກິນ ສະໄໝເຮົາເປັນໂຍມແມ່ນບໍ່? ມັນຜັກດັນເຮົາອອກໄປ ແຕ່ພໍໄດ້ມາເຮົາກໍເອົາມາບຳລຸງບຳເລີແຄ່ຕາ ຫູ ຈະມູກ ລີ້ນ ກາຍ ແລ້ວກໍໃຈຂອງເຮົາແຄ່ນັ້ນ. ພໍກະທົບປັບດັບປຸບ ເຮົາກໍຕ້ອງໄປຫາໃໝ່ ເຫັນບໍ່? ນັ້ນ ບໍ່ໄດ້ຕ່າງກັນເດ້. ນັ້ນ ເຮົາເສບດ້ວຍຄວາມບໍ່ມີສະຕິ ດ້ວຍຄວາມມັກງ່າຍ ມັນກໍເພີ່ມຄວາມຕ້ອງການມາກຂຶ້ນ. ແລ້ວຜົມກໍເລີຍບອກ ຍົກ ກໍເລີຍໄປສູ່ຂໍ້ສາມເລີຍ. ຜົມກໍເລີຍບອກວິທີ ເຫັນບໍ່? ກໍຄືສັນເລຂະຕາ ບໍ່ຍາກ. ຖ້າຄົນສະຫຼາດປະຕິບັດບໍ່ຍາກດອກ ມັນຊິເກີດສັນເລຂະຕາຂໍ້ທີສາມ. ເຮັດຈັ່ງໃດຊິຫາໄດ້ຖືກໄດ້ຄວນ ກໍອາໄສສັນເລຂະຕາ. ສົມມຸດວ່ານ້ຳຕານ ກາຟອກ ກາແຟ ກາແຟນີ້ເປັນ ສ່ວນພວກນ້ຳຕານພວກຫຍັງນີ້ມັນເກັບໄດ້ເຈັດມື້ ມັກສັນສຸລຸຍສຸລາຍ. ເອົາຈັ່ງຊີ້ ຖ້າໄດ້ມາປັບ ກຳນົດເວລາ ມັນເກັບໄດ້ເຈັດມື້ ຖ້າສັນໝົດກ່ອນ ບໍ່ຕ້ອງໄປຂໍ ໃຫ້ມັນຄົບເຈັດມື້ ອົດເອົາ. ຖ້າບໍ່ອົດກໍຕ້ອງຈັດລະບຽບການຄົບການສັນເຈົ້າຂອງເອງ ເຫັນບໍ່? ສັນເລຂະຕານີ້ຄືການຂັດເກົາ. ຖ້າຈັ່ງຊີ້ນະ ການສະແຫວງຫາ ມັນກໍຊິມີສະຕິມາກຂຶ້ນ ເຫັນບໍ່? ເນຍ ເຮົາເອົາມາປັບ ເຮົາຕ້ອງກະວ່າເຮົາຊິສັນຈັກອົງ ສັນໄດ້ ມັນຊິໝົດພໍດີເຈັດມື້. ຢ່າໄປຂໍຈົນສຸລຸຍສຸລາຍ ມາເຜື່ອຈົນສຸລຸຍສຸລາຍ ເຫຼືອອີກ. ແຕ່ຖ້າສັນໄປປັບ ຖ້າເຮົາສັນບໍ່ມີລະບຽບໃນການສັນປັບເນຍ ແຄ່ກາຟອກກາແຟ ບໍ່ມີລະບຽບໃນການສັນປັບ ມັນໝົດກ່ອນເວລາປັບ ບໍ່ຕ້ອງໄປຂໍ ດັດສັນດານ ໃຫ້ມັນຄົບເຈັດມື້ກ່ອນຈຶ່ງຄ່ອຍຂໍ. ນ້ຳຕານເຕັມຄົວກໍຊ່າງ ນ້ຳຕານຊິມີເຕັມຄົວກໍຊ່າງ ຂອງມື້ຊິມີເຕັມຄົວກໍຊ່າງ ແຕ່ຝຶກເຈົ້າຂອງ ຝຶກລະບຽບໂຕ ຂັດເກົາເຈົ້າຂອງ ໃຫ້ມັນຄົບເຈັດມື້ກ່ອນ. ຖ້າມັນໝົດກ່ອນກໍບໍ່ຕ້ອງໄປຂໍ ອົດເອົາ. ເທື່ອຫຼັງກໍຈຳໄວ້ ເທື່ອຫຼັງກໍກຳນົດເບິ່ງ ເຮົາຄວນສັນລັກສະນະໃດ. ທີນີ້ການສັນມັນກໍຊິສັນດ້ວຍປະໂຫຍດເດ້. ເພາະວ່າຖ້າສັນສຸລຸຍສຸລາຍຄືແຕ່ກ່ອນ ດຽວມັນໝົດກ່ອນ ດຽວຊິອຶດສັນ ມັນຊິບໍ່ຄົບເຈັດມື້ ດຽວຊິລົມແຕກ ບໍ່ໄດ້ສັນຫວານ ມັນຊິລົມແຕກ ຂາດຫວານບໍ່ໄດ້. ບໍ່ແມ່ນຮຸນເຊນເດ້ ຊິໄດ້ສັນຫວານ 0 ເປີເຊັນ ບາງຄົນຂາດຫວານບໍ່ໄດ້ ແມ່ນບໍ່? ນັ້ນແຫຼະ ຈັ່ງວ່າຖ້າ ເນຍ ຍົກຕົວຢ່າງເດ້ ຍົກຕົວຢ່າງສະຖານການ ເນຍ ມັນຊິກ່ຽວກັບຄຳວ່າສັນໂດດເນາະ ຄືການສະແຫວງຫາ ສັນໂດດ.